ສະຫວັດດີຍາມແລງວັນທີ 29 ກໍລະກະດາຄົມ 2569 ຈ້າ. ສຳລັບຄລິບນີ້ອັບເດດໃນສ່ວນຂອງຝົນຟ້າອາກາດພາກອີສານລ່າສຸດ ລ່ວງໜ້າປະຈຳວັນທີ 30 ກໍລະກະດາຄົມ 69 ໄປຈົນຮອດວັນທີ 8 ສິງຫາຄົມ 69 ແລະກະອັບເດດເຣດາຝົນແລງນີ້ໃຫ້ພີ່ໆນ້ອງໆໄດ້ຮັບຟັງ. ກ່ອນອື່ນແຈ້ງກ່ອນວ່າ ຝົນຈະເລີ່ມຫຼາຍຂຶ້ນຈາກຊ່ວງເຢັນນີ້ ຈະເປັນຊ່ວງປະມານ 2 ທຸ່ມເດີພີ່ນ້ອງເດີ. ສຳລັບພະຍາກອນອາກາດລ່ວງໜ້າປະຈຳວັນທີ 30 ເຖິງ 31 ກໍລະກະດາຄົມ 69 ຝົນພາກອີສານຫຼັກໆນີ້ຊິເກີດຈາກອິດທິພົນຂອງມໍລະສຸມຕາເວັນຕົກສຽງໃຕ້ທີ່ມີກຳລັງປານກາງເຖິງຄ່ອນຂ້າງແຮງ ແລະກະແນວຮ່ອງມໍລະສຸມພັດຜ່ານພາກເໜືອ ແລະພາກອີສານຕອນບົນ ລວມທັງຢ່ອມຄວາມກົດອາກາດຕ່ຳທີ່ປົກຄຸມ ຈະສົ່ງຜົນໃຫ້ໂດຍລວມວັນທີ 30 ເຖິງ 31 ກໍລະກະດາຄົມ 69 ພາກອີສານຈະມີຝົນຟ້າຄະນອງ 60 ເຖິງ 80 ເປີເຊັນຂອງພື້ນທີ່ ໜັກຫຼາຍພື້ນທີ່ ກະຈາຍຕົວດີ ໂດຍສະເພາະຊ່ວງປະມານຄ່ຳໆແລງໆ 2 ທຸ່ມ 3 ທຸ່ມຂຶ້ນໄປ ໄປເລື້ອຍໆ ຈົນບາງຊ່ວງຕົກທັງຄືນເລີຍພີ່ນ້ອງ ຕົກແຊ່ຕົກນານ ເປັນຊ່ວງ ເຂົາຮຽກວ່າຫຍັງ ເປັນຊ່ວງທອງຂອງພີ່ໆນ້ອງໆກະເສດຕະກອນທີ່ຈະເກັບກັກນ້ຳໄວ້ໃຊ້ຍາມຈຳເປັນເນາະຈ້າເນາະ. ສ່ວນວັນທີ 1 ເຖິງ 8 ສິງຫາຄົມ 69 ຝົນພາກອີສານຈະເລີ່ມລົດລົງ ແຕ່ຍັງຄົງມີການກະຈາຍໂຕດີຢູ່ ບໍ່ເຖິງກັບແບບລົດນ້ອຍໆເດີພີ່ນ້ອງເນີ ລົດລົງຢູ່ທີ່ປະມານ 60 ເຖິງ 70 ຂອງພື້ນທີ່. ດຽວແອດມິນກໍຈະເຊັກເຣດາປະກອບໃຫ້ອີກເທື່ອໜຶ່ງຈ້າ. ເນັ້ນໃນສ່ວນໃດທີ່ຝົນຫຼາຍກໍຄືເນັ້ນທາງດ້ານຮັບລົມມໍລະສຸມ ແລະພາກອີສານຕອນບົນ. ພີ່ນ້ອງວ່າ ອ້າວ ອີສານຕອນບົນອີກແລ້ວ ພີ່ນ້ອງຫຼາຍທ່ານກໍຈົ່ມຢູ່ ໜອງຄາຍ ບຶງການ ທາງພຸ້ນ ໜອງບົວລຳພູ ວ່າຝົນຫຼາຍແຮງວ່າຊັ້ນ ເອົາມາແບ່ງໄປແດ່. ຂໍໃຫ້ແບ່ງມາທາງອີສານຕອນລ່າງແດ່ເດີ. ຊ່ວງນີ້ໃຫ້ລະວັງເລື່ອງຫຍັງ? ເລື່ອງນ້ຳຖ້ວມฉัບພລັນ ນ້ຳປ່າໄຫຼຫຼາກ ໂດຍສະເພາະບໍລິເວນທີ່ນ້ຳຖ້ວມເປັນປະຈຳເນາະພີ່ນ້ອງເນາະ. ບາງພື້ນທີ່ອາດຈະມີດິນຖະຫຼົ່ມ ລະມັດລະວັງເລື່ອງຝົນຕົກໜັກຈ້າ. ເຮົາມາເບິ່ງເຣດາຝົນລ່າສຸດກັນເລີຍ ແລງນີ້ ວັນທີ 29 ກໍລະກະດາຄົມ 69 ເຣດາທີ 1 ຝົນທີ່ຕວດພໍ້ເປັນຝົນອ່ອນ ຢູ່ທີ່ອຳເພີເມືອງມຸກດາຫານ ດອນຕານ ຈັງຫວັດມຸກດາຫານ ເຂມມະລາດ ໂຂງຈຽມ ສິລິນທອນ ບຸນທະລິກ ເດດອຸດົມ ທຸ່ງສີອຸດົມ ສຳໂຣງ ຈັງຫວັດອຸບົນລາຊະທານີ. ນ້ຳກ້ຽງ ພາຍຸ ສີລັດຕະນະ ຂຸນຫານ ວັງຫີນ ຈັງຫວັດສີສະເກດ ສີນະລົງ ສີຂໍລະພູມ ຈັງຫວັດສຸລິນ. ເຣດາທີ 2 ທີ່ຕວດພໍ້ຈະເປັນຝົນອ່ອນ ຝົນປານກາງ ຝົນແຮງຂຶ້ນຈ້າ ປົກຄຸມພື້ນທີ່ອຳເພີກະເສດສົມບູນ ພູຂຽວ ແກ້ງຄໍ້ ເມືອງໄຊຍະພູມ ຄອນສະຫວັນ ເທບສະຖິດ ຈະຕຸລັດ ເນີນສະຫງ່າ ຈັງຫວັດໄຊຍະພູມ ມັນຈະຄີຣີ ຈັງຫວັດຂອນແກ່ນ ເຕົ່າງອຍ ຈັງຫວັດສະກົນນະຄອນ ດົງຫຼວງ ເມືອງມຸກດາຫານ ຈັງຫວັດມຸກດາຫານ ບ້ານເຫຼື່ອມ ບົວໃຫຍ່ ດ່ານຂຸນທົດ ພະທອງຄຳ ປາກຊ່ອງ ຈັງຫວັດນະຄອນລາຊະສີມາຈ້າ. ຂອບພະຄຸນຫຼາຍໆທີ່ຮັບຊົມຮັບຟັງ. ທ່ານໃດຄອມເມັນກະເອົາຄືລຸງມານົບນີ້ ບອກຊື່ນຳເດີ ຖ້າຢາກໃຫ້ແອດມິນອ່ານຊື່ອອກອາກາດເນາະພີ່ນ້ອງເນາະ. ທ່ານບໍ່ຢາກໃຫ້ອ່ານອອກອາກາດ ບໍ່ເປັນຫຍັງ ບໍ່ຕ້ອງແຈ້ງຊື່ມາກໍໄດ້ຈ້າ. ດຽວຄລິບໜ້າແອດມິນມາອ່ານໃຫ້ຟັງວ່າພີ່ໆນ້ອງໆຄອມເມັນວ່າຈັ່ງໃດຈ້າ. ໄປລະຄ່ະ ສະຫວັດດີຄ່ະ.